ນີ້ຄືພາບບັນຍາກາດໄຮ່ນາຕາກ້າບ້ານຄຳຄາເດ້. ບາດນີ້ຊິພາກັນໄປເບິ່ງເພິ່ນໃຊ້ເຄື່ອງຕັດຫຍ້າເດ້ ດຽວກໍເວົ້າຜິດ ເຄື່ອງຕັດຫຍ້າໄປຕັດເຂົ້າພີ່ນ້ອງ ຕັດເຂົ້ານາໝໍອົບ ບ້ານໂຄກສະອາດເດ້. ນີ້ ຕອນນີ້ກຳລັງຍ່າງໄປຍ່າງໄປເດ້. ຈັກໜ້ອຍນີ້ເພິ່ນກໍຊິໃຊ້ເຄື່ອງຕັດຫຍ້າ ຂ້ອຍເຫັນແຕ່ໃນໂທລະສັບເພິ່ນເວົ້າ ເພິ່ນຊື້ມາໄດ້ ເພິ່ນຊິໃຊ້ເຄື່ອງເພິ່ນຕັດຫຍ້າແທນຄົນກ່ຽວ ວ່າງ່າຍ. ມື້ນີ້ຜູ້ຂ້າພາເຂົ້າມາຊົມພາບບັນຍາກາດເຄື່ອງຕັດຫຍ້າ ເອົາມາຕັດເຂົ້າເດ້ ມາກ່ຽວເຂົ້າ ພີ່ນ້ອງ ກ່ຽວເຂົ້າ ຢູ່ບໍລິເວນທົ່ງໄຮ່ທົ່ງນາ ບ້ານໂຄກສະອາດ ຄຳຄາ ນາຕານ ແລະ ທາງໜ້າກໍເພິ່ນກໍມີເດ້ພຸ້ນ. ດຽວໄປພຸ້ນກໍຈະເຫັນໄດ້ລົດກ່ຽວເຂົ້າ ພຸ້ນລົດກ່ຽວເຂົ້າເດ້ພີ່ນ້ອງ ລົດກ່ຽວເຂົ້າກຳລັງຊິລົງມາກ່ຽວເຂົ້າ. ແຕ່ໝ່ອງນີ້ນີ້ເພິ່ນຊິໃຊ້ເຄື່ອງຕັດຫຍ້າເດ້ ຕັດເຂົ້າເພິ່ນເດ້ ນາອັນໝໍອົບ ໝໍອົບພໍ່ລູກອ່ອນ ວ່າງ່າຍໆ ນາອົບພໍ່ລູກອ່ອນ ບ້ານໂຄກສະອາດ. ມື້ນີ້ຈະໃຊ້ລົດ ໃຊ້ເຄື່ອງຕັດຫຍ້າ ເຄື່ອງຕັດຫຍ້າເດ້. ນີ້ເພິ່ນກຳລັງປະກອບເດ້ ຕຽມເຄື່ອງ ເພິ່ນຊິປະກອບເຄື່ອງຕັດຫຍ້າແລ້ວນີ້ ນີ້ ມາຕັດເຂົ້າ ວ່າງ່າຍນີ້ ແທນຄົນ ປົກກະຕິຊິໃຊ້ຄົນກ່ຽວເດ້ ເພິ່ນຊິໃຊ້ເຄື່ອງນີ້ກ່ຽວເຂົ້າແທນຄົນ. ຂະໜາດເບີຍເມື່ອຍມັນກໍຍັງບໍ່ນັ້ນ ຕ້ອງຕັດເຂົ້າຖີ່ໆ ເຂົ້າຫ່າງຫຼາຍມັນນັ້ນ. ອັນນີ້ຜູ້ຂ້າກໍເລີຍເອົາພາບບັນຍາກາດຂອງເພິ່ນໃຊ້ເຄື່ອງກ່ຽວເຂົ້າ ກ່ຽວເຂົ້າໄດ້ ເຫັນໃນຄລິບເລີຍມາເຮັດລອງເບິ່ງ ວ່າງ່າຍ ມັນຊິເປັນອີ່ບໍ່ ໃຊ້ເຄື່ອງຕັດ ເຄື່ອງກ່ຽວເຂົ້ານີ້. ມື້ແລກບໍ່ນີ້? ມື້ແລກບໍ່ໃຊ້ເຄື່ອງມາຕັດເຂົ້າ? ລອງເບິ່ງເດີ ລອງເບິ່ງເນາະ ລອງຢາ ເອົາ ມັນຊິເປັນແນວໃດເນາະ. ຊິເປັນຄື ເບິ່ງນຳກັນເດີພີ່ນ້ອງເດີ. ມື້ນີ້ໝໍອົບໃຊ້ເຄື່ອງກ່ຽວເຂົ້າແທນຄົນເດີມື້ນີ້.